ຂະໜົມແຊບໆ ຂະໜົມເອລເຊຄືເກົ່າຫັ້ນແຫຼະພີ່ນ້ອງເອີຍ. ຮະ ແມ່ ຍິ້ມຫຍັງ? ເອົ້າ ໝໍນີ້ເອົາຂະໜົມໃຫ້ກິນ ເພິ່ນຊິຍິ້ມ. ເອີຍ ເອົາ ມີເຂີນມີຫຍັງອີກເດ້. ດຽວ ເຈົ້າຍິ້ມຫຍັງ? ວ້າວ. ອ້າວ ພີ່ນ້ອງ ກະທັກທາຍເນາະ ທັກທາຍສະບາຍດີ ສະບາຍດີ ແລະ ສະຫວັດດີເດີ ພໍ່ແມ່ພີ່ນ້ອງ ຍາມບັນຍາກາດຕອນບ່າຍໆເນາະ ພີ່ນ້ອງເນາະ ຊ່ວງບ່າຍໂມງ ພີ່ນ້ອງເອີຍ ອາກາດກະຊິໜາວໆແດ່ຈັກໜ້ອຍ ມື້ນີ້ກະໄດ້ເນາະ ບັນຍາກາດໜາວໆ ອາກາດເຢັນໆ ແລ້ວກະປະສົມປະສານກັບແດດໄປນຳເນາະ ພີ່ນ້ອງເນາະ. ທັກທາຍສະບາຍດີກັນຢູ່ທົ່ງນາຂອງນ້ອງນ້ອຍ ພີ່ນ້ອງ ທົ່ງນາຂອງນາງນ້ອຍເຮົານີ້ແຫຼະ ນາງນ້ອຍ ນາງຊີອິ້ວເຮົານີ້ແຫຼະເນາະ ນ້ອງນ້ອຍຂາຂຽດ ບ່າວລີຕັ້ງສາຍາໃຫ້ເພິ່ນ. ພໍດີມື້ນີ້ກະບ່າວລີໄດ້ຮັບຂ່າວດີເນາະ ຂ່າວດີຈາກຜູ້ໃຫຍ່ໃຈບຸນທ່ານໜຶ່ງ ເພິ່ນບໍ່ໃຫ້ອອກຊື່ອອກສຽງ ເພິ່ນມາແຈ້ງໃຫ້ບ່າວລີ ມາແຈ້ງຂ່າວດີນ້ອງເພິ່ນ ເພິ່ນຝາກເງິນມາໃຫ້ 100 ຫຼຽນເນາະ ພີ່ນ້ອງເນາະ ຫຼືວ່າເປັນເງິນກີບກະ 2,100,000 ກີບເນາະ ພີ່ນ້ອງເນາະ ໄວ້ມາສົມທົບຊ່ອຍເຮັດຫ້ອງນ້ຳໃຫ້ນາງນ້ອຍວ່າຊັ້ນ. ເພິ່ນເຫັນວ່າຍອດສົມທົບມັນຍັງບໍ່ທັນພໍ ເພິ່ນກໍເລີຍຝາກມາຕື່ມໃຫ້ເນາະ ພີ່ນ້ອງເນາະ. ເພິ່ນບໍ່ໃຫ້ອອກຊື່ອອກສຽງດອກ ມີແຕ່ບ່າວລີກະອາດຊິມາແຈ້ງຂ່າວດີນ້ອງເພິ່ນ ພີ່ນ້ອງ ອາດຊິເຮັດເຊີໄພເພິ່ນຈັກເລັກຈັກນ້ອຍ ພໍມີສີສັນເນາະ ໃຫ້ນາງນ້ອຍດີມົກດີໃຈແດ່ ລາວກໍໄດ້ຊິຕຽມເຮັດຫ້ອງນ້ຳໃຫ້ເພິ່ນ ເພາະວ່າທີມງານພາກັນຊື້ບລັອກຊື້ຫຍັງມາແລ້ວ ທາງນ້ອງນິວຊື້ທໍ່ຊື້ອີ່ຫຍັງມາຕ່າງໆ ສັ່ງປູນສັ່ງແຮ່ສັ່ງຊາຍມາ ຄືວ່າຊິຄົບແລ້ວນະ ກໍຊິເຂົ້າໄປເບິ່ງນຳກັນ ວ່າມັນຂາດເຫຼືອຫຍັງແດ່ກໍຈັ່ງວ່າກັນ. ທາງບ່າວລີເອງກໍອາດຈະເກັບໄວ້ເປັນຄ່າຊ່າງບໍ່ ຫຼືວ່າຈັ່ງໃດກໍຈັ່ງເບິ່ງຕົວຈິງກ່ອນ ມັນຂາດຫຍັງກໍແມ່ນຕື່ມໃສ່ອັນນັ້ນນະ ພີ່ນ້ອງເອີຍເນາະ ໄປຊ່ອຍນ້ອງເພິ່ນນີ້ແຫຼະ. ມາກັບອາຈານລາວສອງຄົນ ບ່າວລີກໍໄດ້ ໄປແລ້ວຈັ່ງວ່າກັນເນາະ ພີ່ນ້ອງເນາະ. ຊ່ວງບັນຍາກາດບ່າຍໆ ພີ່ນ້ອງ ບ່າຍໂມງ ຊິແດດອ່ອນໆແດ່ຈັກໜ້ອຍນັ້ນແຫຼະເນາະ. ໂດຍ ໄປພີ່ນ້ອງເອີຍ ສະບາຍດີເດີອາຈານເດີ. ເປັນຈັ່ງໃດນະ? ສະບາຍດີພີ່ນ້ອງ. ເປັນຫຍັງ? ໄມເລີ່ມໃຊ້ງານບໍ່ໄດ້ແລ້ວ ຈະເປັນແນວໃດ? ເປັນແນວນີ້ແຫຼະ ໃຊ້ມັນຫຼາຍ. ບໍ່ໄດ້ຫຼາຍເດ້. ຈັກເດືອນແລ້ວ? ຫຼາຍເດືອນເຕີບແລ້ວ. ນີ້ ແຕ່ບາງທີກໍແບບ ມັນສາດເຂົ້າບໍ່ເຂົ້າແນ່ ນີ້ກໍຄ້າງເລີຍ. ຈະມັນເປັນຍ້ອນຫຍັງໂຕສາກ? ນັອກ. ປິດເປີດ ປິດເປີດ ສາກບໍ່ເຂົ້າ. ໄມ ຕ້ອງໄດ້ຊື້ໃໝ່. ໂອ້ ຊື້ກໍ ເທົ່າໃດຊື້? ຄະແນນເອົາໄມແບບຊຸມເຈົ້າ DJI ກໍ 5000 ປາຍແລ້ວແມ່ນບໍ່? ຊຸມເຈົ້າຊື້ ນີ້ 5000 ອັນນີ້ ໄມຈິ້ວນີ້. ອັນນີ້ຂ້ອຍຊື້ 3000 ຕອນ 3000 ປາຍ ໃຊ້ປະມານ 6-7 ເດືອນແລ້ວຈະ. ໂດຍ 5000 ກວ່າບາດຂອງຂ້ອຍ ຄ້າງຕະຫຼອດໄດ໋ຂອງຂ້ອຍນີ້ ບາງທີກໍປະໃຫ້ແບັດເບິດກ່ອນ. ແບັດເບິດ ແບັດເບິດແລ້ວຈັ່ງ ອັນນ່າ ກັບມາສາກອີກ ແລ້ວຈັ່ງໃຊ້ງານໄດ້ອີກ. ໂດຍ ໂດຍ ຫຼາຍຊົ່ວໂມງໜຶ່ງກວ່າຊິໄດ້. ໂດຍ ທີ່ເຮົາບໍ່ໄດ້ໃຊ້ໄມ ຂອງລຸງເຮີມ ລາວບໍ່ຂາຍບໍ່ເນາະ? ເອີ ຖາມລາວ ເນາະ ລາວກໍບໍ່ຢາກຂາຍປານໃດ ລາວກໍໄວ້ໃຊ້ຄືກັນ. ລາວຕ້ອງໄປປ່ຽນກົ້ນໂທລະສັບລາວໃໝ່ອີກ. ຂາຍກໍລາຄາຖືກລົງເລີຍ ເອົາໃຫ້ໄດ້ມືສອງເລີຍ. ເອົາ ຈັ່ງໃດກໍໄດ້ ຈັ່ງວ່າກັນ. ໂດຍ ໄປຫານ້ອງນ້ອຍເພິ່ນກ່ອນ. ແມ່ລາວຕຳອັນສາດພີ່ນ້ອງເອີຍ ໂອ້ ຍັງມີໃຫ້ເຫັນຢູ່ເດ້ພີ່ນ້ອງເອີຍ ທາງນີ້ກໍໄດ້ ປັງໆຢູ່ ເຫັນແຕ່ຄາວບ່າວລີຍັງນ້ອຍ ຕຽມໄວ້ສົມມາຍ່າແລະນາງນ້ອຍເນາະ. ຍັງມີຢູ່ບໍ່ສາດສົມມາຄູ່ມື້ນີ້ເນາະ? ເອີ ແຕ່ເກົ່າສ່ວນຫຼາຍເຂົາເຈົ້າຢາກຊື້ເອົາແລ້ວດຽວນີ້ ແຕ່ເຮົາບໍ່ມີເຮົາກໍຕຳເອົາ. ເອົາແຫຼະ ກໍໄດ້ແມ່ລາວຕຳສາດພີ່ນ້ອງ ປັງໆຢູ່. ໂດຍ ໂດຍ ເລີ່ມຫາຍໄປ ຫາຍໄປແລ້ວ ບໍ່ຄ່ອຍຢາກເຫັນລະດຽວນີ້ ຜືຜີເຂົາເຈົ້າກໍບໍ່ຄ່ອຍຢາກຫາປານໃດລະ. ມາຫານາງນ້ອຍເພິ່ນກ່ອນ ງຸບງິບງຸບງິບຢູ່ຫ້ອງນ້ຳພີ້ ພີ່ນ້ອງເອີຍ. ຄົບເບິດແລ້ວບໍ່ ເຄື່ອງຫ້ອງນ້ຳເພິ່ນກໍຈັ່ງໃດ? ເດ້ ບານປະຕູ ອີ່ຫຍັງ ທ້າວນິວຊື້ມາຄົບເບິດແລ້ວບໍ່? ທ້າວນິວບໍ່ ຫຼືໃຜຊື້ມາ? ເຫຼັກເນາະ. ປູນ ຖ່ານກໍມີ ບລັອກ ໂອ້ ຫຼາຍເຕີບແລ້ວອັນນີ້ ຊິພໍແລ້ວພີ່ນ້ອງເອີຍ. ແທບຈະວ່າພໍແລ້ວ ຍັງກໍຍັງແຕ່ໄມ້ ບ່າວລີເບິ່ງ ໄມ້ກັບສັງກະສີ ແຮ່ຊາຍກໍມີແລ້ວເນາະ ຄົບເບິດແລ້ວ. ຊິພໍຫຼືບໍ່ ກໍຈັ່ງວ່າກັນອີກ ນີ້ກະແຮ່ຊາຍຢ່າງລະເຄິ່ງ ແຕ່ວ່າຊາຍຫຼາຍກວ່າ ພີ່ນ້ອງເອີຍ. ໂອເຄ ພີ່ນ້ອງ ບັນຍາກາດຢູ່ເຮືອນນ້ອງເພິ່ນກະງຽບເຫງົາ ທ້າວນິວກໍກຳລັງອອກເມືອກີ້ນີ້. ປັບມັນລະບໍ່? ໄດ້ແລ້ວເນາະ. ສະບາຍດີເດີຫຼ້າເດີ. ມັນຄືມັກດຸແທ້ເດ້ ຄັນໃສ່ກັບເສື້ອ. ອ້າຍຕົກຮຽບຮ້ອຍແລ້ວ. ໄດ້ຢູ່ ມັນງ່ຽງຊື່ໆເນາະ ງ່ຽງ ໄດ້ແລ້ວ ໄດ້ແລ້ວ. ມີແຕ່ເຫຼືອແຕ່ຊ່າງລາວເຮັດເອງດອກ ໂດຍ ເພິ່ນເອົາປູນໂອບ ແລ້ວກໍເຈາະໃຫ້ມັນທະລຸກັນ ເຮັດທໍ່ນ້ຳຊຶມ ບ້ານເຮົາຊຶມໄຫຼເຂົ້າຫາກັນຊີ້ແຫຼະ. ຊຶມໄປເລີຍ. ໂດຍ ແລ້ວນ້ຳກັອກເຮົາກໍເປັນນ້ຳເຈາະ ເຮົາດູດນ້ຳອັນເກົ່າໃຊ້ ເອົານ້ຳໂຕນີ້ຊຶມເດ້ ນ້ຳໂຕນີ້ຊຶມ ເຈົ້ານ້ຳບາດານກັບນ້ຳນີ້ໄຫຼໄປຄືເກົ່າແຫຼະ. ພີ່ນ້ອງເອີຍ ຍັງແຕ່ໄມ້ ໄມ້ກໍຫົກເຈັດໂຕໜຶ່ງດອກ ໄມ້ 48 ໂຕມຸງຫຼັງຄາມັນຫັ້ນ. ພີ່ນ້ອງເອີຍ ໄດ້ແລ້ວ ນີ້ກໍໄດ້ ໂອເຄແລ້ວ. ຄ່າວ່າຊັ້ນ. ບລັອກກໍຈັກຊິພໍບໍ່ພໍ ບໍ່ພໍກໍໄດ້ຊື້ມາໃໝ່. ຮອດແລ້ວບໍ່ 200 ຫັ້ນລະ? 250. 250 ເຕີບໜຶ່ງແລ້ວ. ໂດຍ ຮອດພຸ້ນແຫຼະ ຢາຍຢູ່. ເຈົ້າວ່າພໍແລ້ວວ່າ. 250. ພີ້ມັນແດດ ມານັ່ງຄຸຍກັນຢູ່ພີ້ ມາຢູ່ລຸ່ມພີ້. ບັນຍາກາດຢູ່ຮິມທົ່ງ ອາກາດດີເດ້ພີ່ນ້ອງ ຢູ່ນານ້ອງເພິ່ນນີ້. ໂອ້ ຫາຍາກ ເປັນຄ້ອຍລົງໄປພຸ້ນ. ພີ່ເຈົ້ານັ່ງຢູ່ຮົ່ມໆພີ້ກໍໄດ້ ມັນ ນັ່ງຢູ່ຝັ່ງພີ້ເດີ. ມາຄຸຍນຳນ້ອງເພິ່ນຈັກໜ່ອຍກ່ອນ. ບໍ່ໄດ້ ບໍ່ມີຂີ້ໝູ. ຮະ? ຕົວໃດຂີ້ໝູ? ໂອເຄ ຢາກໄດ້ວິວທາງຫຼັງພີ່ນ້ອງ ເພາະວ່າຫຼາຍຄົນກໍມັກວິວ ໂດຍ ທຳມະຊາດ. ໂອ້ ສຸດແລ້ວເນາະ. ຄົນໃດຢາກມາຊົມວິວກໍມາເດີພີ່ນ້ອງ ນານ້ອງນ້ອຍ. ມາ ໂອເຄ ພີ່ນ້ອງເອີຍ ກິນເຂົ້າກັບຫຍັງລະມື້ນີ້? ກິນເຂົ້າກັບຂອງບ່າວຍາວເອົາມາແຕ່ເຮືອນລາວ. ຊີ້ນ ແລ້ວກໍ ເພິ່ນເອົາຫຍັງມາຝາກ? ຊີ້ນ ແລ້ວກໍທອດປາ ແລ້ວກໍສົມຜັກ. ກິນຢູ່ບໍ່ຂະໜົມ? ກິນ. ເບິດແລ້ວບໍ່ຂະໜົມ? ຮະ? ໂດຍ ກິນ. ອ້າຍເອົາໃຫ້ໄປແລ້ວເບິດແລ້ວ. ເບິດແລ້ວ. ອາໂກຍ ພີ່ນ້ອງເອີຍ ເອົາ ຊິມເບິ່ງ. ຂອບໃຈເດີ. ຂະໜົມແຊບໆ ຂະໜົມເອລເຊຄືເກົ່າຫັ້ນແຫຼະພີ່ນ້ອງເອີຍ. ຮະ? ແມ່ນ ຍິ້ມຫຍັງ? ເອົ້າ ໝົດ ເອົາຂະໜົມໃຫ້ກິນ ເພິ່ນຊິຍິ້ມ. ເອີຍ ເອົາ ມີເຂີນມີຫຍັງອີກເດ້. ດຽວ ເຈົ້າຍິ້ມຫຍັງ? ວ້າວ ແມ່ນຫຍັງລະ ເງິນບໍ່? ໂອ້ຍ ເປັນມາຕາດີແທ້. ວ້າ ຄືຫຼາຍແທ້. ນັບເບິ່ງດູເທົ່າໃດຫະ? ໂອ້ຍ ໃຫ້ກິນຂະໜົມ ມັນຄືວ່າເຮັດໄວແທ້ ຍັດໄວ້ລຸ່ມພຸ້ນ. ເມື່ອຍເດ້ ຕາດີດີເດ້ພີ່ນ້ອງເອີຍ. ນັບເງິນກໍຖະໜັດອີກເດ້. ອ້າຍນັບບໍ່ໄດ້ເປັນເລີຍ ນັບແບບນີ້. 10. 10 ບໍ່? 10 ເທົ່າໃດ? 10. ເອົາໃໝ່ ເອົາໃໝ່. ເປັນຢູ່ບໍ່ນັບເງິນ? ບໍ່ເຫຼືອແລ້ວປານນີ້ແຫຼະ. ສອງ ສາມ ສີ່ ຫ້າ ຫົກ ເຈັດ ແປດ ປິວໄດ້ຕົວນະ 10 ແສນໜຶ່ງກັບ ລ້ານໜຶ່ງກັບແສນ ລ້ານໜຶ່ງກັບແສນໜຶ່ງ ໂອເຄ ໂດຍ ນັບເບິ່ງຕົວນັ້ນດູ. ບໍ່ກິນຮອດຂະໜົມບາດ ເຫັນເງິນນັບເງິນເສີຍ ແລ້ວຈ້ອຍ. ເທົ່າໃດ? 10 10 ແຕ່ວ່າເຫັນແຕ່ອ້າຍໃສ່ແຕ່ພຸ້ນແລ້ວໄປຕັ້ງນີ້ ບໍ່ໄດ້ເຫັນບໍ່? ບໍ່ ເຮົາເຫັນຖົງຢາງ. ໂອ້ຍ ເມື່ອຍເດ້. ເອີ ຢູ່ວ່າແລ້ວບໍ່ໄດ້ຕັ້ງໃຈເຮັດໃຫ້ມັນຄັກແນ່ພີ່ນ້ອງເອີຍ ຫາກໍມາຍັດໃສ່ກິນນີ້ ເຮັດພໍເຮັດຫຍອກນ້ອງເພິ່ນຈັກໜ່ອຍຊີ້ດອກ ມັນບໍ່ມີ ມັນບໍ່ໄດ້ເຮັດວາງແຜນໄວ້ຄັກແນ່ ຄືກັບບໍ່ຕຽງ ບໍ່ຕຽງລາວວາງໄວ້ຂຸມໝາກໂມມີຄັກແນ່ນະ. ບໍ່ໄດ້ຮູ້ໄດ໋ນະ. ເງິນຜູ້ໃຫຍ່ໃຈດີເພິ່ນຝາກມາຊ່ອຍເຮັດຫ້ອງນ້ຳໃຫ້ເຈົ້າເດີຫຼ້າເດີ. ໂດຍ. ແຕ່ວ່າກໍຈັກຊິໄດ້ຊ່ອຍໃນສ່ວນໃດແລ້ວ ອ້າຍກໍໄດ້ ອາດຈະເປັນໄວ້ເປັນຄ່າຊ່າງເທົ່ານັ້ນແຫຼະ ເບິ່ງກ່ອນ. ໂດຍ. ຈັ່ງໃດກະ ເພາະວ່າເພິ່ນວ່າຍັງບໍ່ພໍຄ່າຊ່າງເດ້. ແມ່ນ. ແລ້ວກໍຖາມທ້າວນິວແລ້ວ ຢູ່ນີ້ທ້າວນິວກໍຄືວ່າຍັງເຫຼືອ 2 ລ້ານ ນີ້ກໍໄດ້ຖາມນ້ອງນິວເພິ່ນແລ້ວ ແຕ່ນຳທາງບ່າວຍາວບ່າວຫຍັງຍັງບໍ່ທັນຮູ້ຕົວນັ້ນ. ບ່າວນາວ ບ່າວຍາວຄືວ່າຍັງເຫຼືອແສນກວ່າໆນີ້ແຫຼະ. ແສນປາຍ. ໂດຍ ລຸງນວດປະມານ 3500 3500. ໂອ້ ໂອເຄ ມັນຍັງຕົວນັ້ນອີກເດ້ ມັນເວົ້າບໍ່ໄດ້ສັງກະສີອີກໄດ໋. ໂດຍ. ສັງກະສີ ຄັນເອົາສັງກະສີທຳມະດາກໍບໍ່ແພງ. ໂດຍ. ສັງກະສີຄືຖຽງນີ້ບໍ່ແພງ. ແຕ່ວ່າເອົາສັງກະສີແບບຖຽງ. ຄັນວ່າມັນພໍກໍເອົາຕົວນັ້ນໂລດແຫຼະ ໂຕໜາໆນະ ອາລູຊິງນະ. ໂດຍ. ຕົວນີ້ມັນບາງໂພດ ມັນຊິຮົ່ວໄວ. ໂດຍ. ເບິ່ງກ່ອນ ບໍ່ເປັນຫຍັງ ເບິ່ງເງິນເບິ່ງທອງກ່ອນ. ໂດຍ. ມັນກໍເປືອງບໍ່ໄດ້ຫຼາຍເດ້ ໜ້ອຍດຽວໜຶ່ງ. ໂດຍ. ປະມານສີ່ຫ້າແຜ່ນປານນັ້ນແຫຼະພີ່ນ້ອງ ຄືບໍລິຊື້ໃຫ້ນ້ອງສາຍຟ້າກະລາວນັ້ນແຫຼະ ແຕ່ວ່າມັນກະແພງກວ່າກັນຫຼາຍເຕີບກັບນອກສັງກະສີເຮືອນເຈົ້ານະ ຖຽງເຈົ້ານະ. ໂດຍ. ແຕ່ວ່າມັນເວລາຝົນຕົກແຫຼະດັງ ແຕ່ວ່າສັງກະສີໂຕໜາໆນີ້ມັນກະຊິເບົາໜ້ອຍລົງໜ້ອຍໜຶ່ງ. ໂດຍ. ປັບປຸບປັບປຸບປັບປຸບປັບ ຕົກມາ ເອົາກິນເຮີ້ຍ ຂະໜົມກິນກ່ອນ ໂອ້ຍເນາະ ເອົາປະຫັ້ນກ່ອນ ເງິນກໍໄດ້ ປະຫັ້ນກ່ອນ. ຍັງຢູ່ຕິເງິນໃຊ້ກໍໄດ້. ເບິດລະ. ຮະ? ເບິດລະ. ເວົ້າ ຊື້ສົ່ງຊື້ເສື້ອ. ເສື້ອອັນໃສ່ຢູ່ນີ້ກໍຊື້ໃໝ່ບໍ່ ນີ້ກໍໄດ້? ໂດຍ. ເທົ່າໃດຮະ? ອັນນີ້ 90. 90 ພັນ ອາດຊິເປັນເສື້ອຫວຽດຕິ. ແມ່ນ. ຊື້ຢູ່ຕະຫຼາດ. ສົ່ງນີ້ກໍຊື້ໃໝ່ ຂໍໂທດ. ແມ່ນ ຊື້ໃໝ່. ຊື້ໃໝ່ ຄືກັນຊື້ໃໝ່ເບິດເລີຍ. ຕົວເຮົານຸ່ງກໍຊື້ໃໝ່ ຕົວໜຶ່ງ. ຕົວອ້າຍຊ່ວງຊື້ໃໝ່. ໂດຍ ໂດຍ. ເງິນທີ່ບ່າວຕຽງເອົາໃຫ້ຕອນນັ້ນເນາະ. ໂດຍ. ເອົາໄວ້ຊື້ຖຽງ ບໍ່ແມ່ນໄວ້ຊື້ຖຽງ ອັນນັ້ນຍັງ ຕົວນັ້ນຍັງຢູ່ຕົວນະ. ໂດຍ. ໂອ້ ໂອເຄ ນຶກວ່າຕົວນັ້ນກໍເບິດແລ້ວນະ. ຍັງ. ຕົວນັ້ນນະຍັງ ຕົວນັ້ນຍັງບໍ່ໄດ້ໃຊ້ຕົວນະ. ໂດຍ. ໂອເຄ. ເງິນໂຕເຂົາບ່າວນິວໃຫ້ຊື້ແລ້ວ. ມີອ້າຍນິວອີ່ຫຍັງໃຫ້ແດ່. ໂດຍ. ມັນແບບພວກເອື້ອຍອ້າຍມາເພິ່ນໃຫ້ຜູ້ 50 ຜູ້ເລັກຜູ້ນ້ອຍ. ໂດຍ. ໂອເຄ ຊື້ແລ້ວ. ໂອເຄ. ຕົວນັ້ນຍັງບໍ່ທັນກ້າແຕະມັນ ຕົວນັ້ນຍັງປະໄວ້ຢູ່. ໂດຍ. ເອົາເປັນເງິນກົກເງິນເຄົ້າຊະເນາະ. ໂດຍ. ເອົາໄປເປັນເຫງົາມັນຊະ. ໂດຍ. ໄວ້ຍາມເຈັບຍາມເປັນ ຍາມ ແມ່ນ ບໍ່ກ້າຊື້ແລ້ວຕົວນັ້ນ. ມັນກໍຕ້ອງໄດ້ໃຊ້ເດ້ພີ່ນ້ອງນະ. ໂດຍ. ຍາມສຸກເສີນນະ. ໂດຍ. ຄົນເຮົາມັນກໍຕ້ອງມີສຳລອງໄວ້ນະ. ໂດຍ. ດຽວອ້າຍຊິແບ່ງໃຫ້ເທົ່ານັ້ນແຫຼະ. ໂດຍ. ໄປພໍໄດ້ໃຊ້ຈັກແສນຈັກໃດ ຊິແບ່ງໄວ້ຕິດໂຕໃຫ້. ມັນ 2,100,000 ຜູ້ໃຫຍ່ໃຈດີເພິ່ນຝາກມາ ເງິນຝາກມາ 100 ດອນ 100 ດອນກໍໄດ້ຢູ່ 2,100,000 ກີບ ເປັນ ໂດຍ ເປັນເງິນກີບເນາະ. ພໍໄດ້ໄວ້ຊ່ອຍກັນນີ້ແຫຼະ ເຮັດຫ້ອງນ້ຳຫ້ອງໃນກ່ອນ. ໂດຍ. ແຕ່ກໍຊິເວົ້າໄປຫຼາຍເລື່ອງອີກ ກໍຍັງຫຼາຍຢູ່ ນ້ອງເພິ່ນກໍໄດ້ ການຊ່ວຍເຫຼືອຫັ້ນນະ. ເລື່ອງດິນເລື່ອງດອນ ເລື່ອງເຮືອນເລື່ອງຊານ ແຕ່ວ່າດິນນານີ້ກໍມີຢູ່. ຄັນຊິປຸກເຮືອນຢູ່ນາ ບັດຈັກແນວໃດແນວໃດຢູ່ເນາະ. ຄັນວ່າມີຜູ້ຊ່ອຍມາອີກກໍຫັ້ນນະ ເວົ້າຍາກ. ເປັນໄປໄດ້ບໍ່ ປຸກຢູ່ນາ? ຢ້ານຄົນມາລັກຈູດອີ່ຫຍັງ. ເວົ້າ ເຮືອນດິນ ຜູ້ໃດຊິຈູດ. ນ້ອງເພິ່ນກໍເຄີຍເວົ້ານຳເບົາລີຢູ່ ເລື່ອງດິນຢູ່ບ້ານຢູ່ຊ່ອງຫັ້ນນະ ພີ່ນ້ອງເອີຍ ວ່າມັນເປັນແນວໃດ. ທາງເຂົາຖຽງນ້ອງກິກນ້ອງອັນນັ້ນຫັ້ນແຫຼະ ແຕ່ວ່າຍັງບໍ່ທັນຮູ້ຂໍ້ມູນ. ຄັນຮູ້ຂໍ້ມູນແລ້ວຢາກໄປຖ່າຍໃຫ້ພີ່ໃຫ້ນ້ອງເບິ່ງຢູ່ ວ່າເພິ່ນຊິຂາຍເທົ່າໃດ ກວ້າງເທົ່າໃດນະ ເພື່ອມີຜູ້ຊ່ອຍມາກໍຊິເກັບເງິນເກັບກຳໄວ້ ໄດ້ຊື້ໃຫ້ກໍມີ. ຢູ່ແຖວນັ້ນກໍເໝາະຢູ່ ເໝາະໃກ້ໝ່ອງຄ້າໝ່ອງຂາຍ ເພາະມີຫຍັງກໍໄປນັ່ງຂາຍຢູ່ຫັ້ນ. ເໝາະເຈາະຢູ່. ເອົາໃຫ້ກິນກໍກິນອີ່ຫຼີບັດນີ້ເນາະ ເຮີ້ຍເນາະ. ໂອ້ຍ ໂຕກໍໄດ້ ກິນອີ່ຫຼີ. ກັບເລື່ອງອັນນີ້ ພີ່ນ້ອງກໍເວົ້າມາຫຼາຍແຮງ ເລື່ອງອ້າຍຖາມເຈົ້າເລື່ອງພາສານະ ເລື່ອງພາສາເຈົ້າເວົ້າກັບພໍ່ມຶງວ່າກູມຶງ ມຶງກູນະ. ພີ່ນ້ອງເພິ່ນວ່າຢາກໃຫ້ນ້ອງນ້ອຍປ່ຽນຄຳໄດ້ບໍ່ ເພິ່ນວ່າ ໂດຍ ເວລາເອີ້ນພໍ່ເອີ້ນແມ່ຫັ້ນນະ. ໂດຍ ມັນກໍແມ່ນຢູ່ພາສາທ້ອງຖິ່ນ ແຕ່ວ່າມັນບັດຄືວ່າຟັງແລ້ວມັນຂັດໆຫູຫັ້ນນະ. ໂດຍ ແຕ່ອັນນີ້ເພິ່ນກໍບໍ່ໄດ້ເວົ້າຫຍັງເຈົ້າດອກ ມັນເຄີຍເວົ້າ ເຈົ້າເຄີຍເວົ້າເດ້. ໂດຍ ແລະເພິ່ນຢາກໃຫ້ປ່ຽນຈາກພໍ່ແມ່ຊະ. ໂດຍ ຈາກພໍ່ແມ່ວ່າກູມຶງນະ ໃຫ້ເວົ້າໄປແນວອື່ນນະ. ແຕ່ວ່າສ່ວນຫຼາຍອ້າຍກໍບໍ່ໄດ້ເຫັນເຈົ້າເວົ້າປານໃດດອກ ແມ່ນບໍ່? ໂດຍ ຫາກໍເຫັນມື້ນັ້ນແຫຼະພີ່ນ້ອງ ເຟດມາໜ້ອຍໜຶ່ງເລີຍ. ຄັນວ່າບໍ່ເວົ້າແລ້ວເຈົ້າຊິເວົ້າແນວໃດ? ຄັນບໍ່ເວົ້າກູມຶງນະ ເວົ້າແນວໃດ? ພໍ່ ແມ່. ໂດຍ ພໍ່ແມ່. ເຈົ້າຂ້ອຍໄດ້ຢູ່ ປະມານນັ້ນ. ໂດຍ ເບິ່ງກັນເດີ ອັນນ່າ ມີພີ່ນ້ອງເພິ່ນສົ່ງມາຫຼາຍ ຫຼາຍແຮງ ບໍ່ຮູ້ວ່າເຈົ້າໄດ້ເບິ່ງຫຼືບໍ່ ເບິ່ງກ່ອນ. ເບິ່ງກັນເດີ ເພິ່ນວ່າ ທີ່ໄທຖ້າພູດກັບພໍ່ແມ່ມຶງກູແບບນີ້ ຮັບຮອງວ່າປາກແຕກ ປາກເຈິງ ຟັນຫັກແນ່ນອນ ກິນນ້ຳພິກໄມ່ໄດ້ແນ່ນອນ. ອາການຂອງນ້ອງນ້ອຍຮຽກວ່າໂລກເໜັບຊາ. ເອົາທີ່ເຈົ້າມຶນຕີນຫັ້ນ. ໂດຍ ນັ່ງພັບນະ ລຽບນານ ບໍ່ຫຍັງ ພຽບນານ ຈະມີອາການແບບນີ້ ເພາະເລືອດລົມເດີນໄມ່ສະດວກຄັບ. ມຶງກູນະ ເປັນຄຳເກົ່າໄທເດີມໃຊ້ ປັດຈຸບັນນະ ໄທກໍໃຊ້ ໄທດຳຫວຽດນາມກໍໃຊ້ ເພາະເປັນຄຳສົມມຸດໃໝ່ ຈຶ່ງເຂົ້າໃຈວ່າເປັນຄຳຫຍາບ. ແມ່ນ. ບາງຄົນກໍເພິ່ນກໍເຂົ້າໃຈ ມັນເປັນພາສາທ້ອງຖິ່ນ. ໂດຍ ຄືຄົນເຄີຍເອີ້ນກັນ ຫຼາຍແຮງນະ ພີ່ນ້ອງເພິ່ນສົ່ງມາມື້ນີ້ ເຕັມຢູ່. ເພິ່ງເຄີຍໄດ້ຍິນລູກພູດກັບພໍ່ມຶງກູ. ກະເບົາລີກໍຫາກໍໄດ້ຍິນ ແຕ່ວ່າບໍ່ໄດ້ແມ່ນສະເພາະນ້ອງນ້ອຍເພິ່ນນະ ພີ່ນ້ອງ. ມີອີກຄົນໜຶ່ງຄືເບົາລີວ່າ ທ້າວບຸນມາ ທ້າວບຸນມາເດັກນ້ອຍ ທີ່ເບົາລີໄປຖ່າຍ ທີ່ເພິ່ນເປັນເດັກກຳພ້ານະ ອັນນັ້ນກໍມຶງກູຄືກັນ. ກໍເລີຍວ່າຕົກໃຈຢູ່ ໄດ້ຍິນຮ້ອງແລ້ວກໍໄດ້ ແຕ່ວ່າກໍບໍ່ເປັນຫຍັງ ຄັນເຈົ້າຊິເອີ້ນກໍເອີ້ນແຕ່ເຈົ້າກໍໄດ້. ໂດຍ ເວລາຈຸມອ້າຍໆເພິ່ນມາຖ່າຍຄລິບກໍບໍ່ເວົ້າກໍໄດ້ ແຕ່ວ່າກໍຍັງບໍ່ໄດ້ເຫັນເວົ້າຈັກເທື່ອເນາະ ມີແຕ່ເວົ້ານຳອ້າຍມື້ນັ້ນແມ່ນບໍ່? ໂດຍ ແມ່ນ. ກະສ່ວນຫຼາຍ ເຈ້ຍ ເຈ້ຍ ອັນນີ້ກັນເນາະ. ມີແພຕັງແພຫຍັງມາຄຸມມົໆໆໄວ້ກໍໂອເຄແລ້ວ ແຕ່ວ່າມັນ ໝູຂ້ອຍມັນຊິຈັກໄປຫຍັງ ມັນກໍຫຼິ້ນໄປເບິດຫັ້ນແຫຼະ ຕ້ອງມີແພຕັງຫັ້ນແຫຼະມາຄຸມໄວ້ຖືກແລ້ວ. ຈັກຍາມໃດລາວຊິໄດ້ມາເຮັດຫັ້ນກໍໄດ້. ພີ່ນ້ອງເອີຍ ຈັກວ່າຊິໄດ້ເຮັດຫ້ອງນ້ອງອີນ້ອງນັ້ນກ່ອນບໍ່ຈັກ ເພາະວ່າຊິວ່າ ຕະກີ້ວ່າຊິໃຫ້ລາວໄປພຸ້ນກ່ອນ ພີ້ນຳແດ່ ບາດນີ້ຈັກແນວໃດ ຫຼາຍໝ່ອງ ຊ່າງເພິ່ນຜູ້ດຽວ. ເຈ້ຍ ເຈ້ຍ ມາອີກເດ້. ມັນມັກດຸດເນາະ ມັນເຢັນ ໝູສາຍດຸດເດ້. ມ່ວນຂອງເພິ່ນນະ. ຢ່າດອກ ຊ່າງມັນ ດຽວຈັ່ງຫາແນວມາປົກໄວ້. ມີແຕ່ຝາກເຈົ້ານົບມືເດີຫຼ້າເດີ. ໂດຍ. ຂອບມົກຂອບໃຈຜູ້ໃຫຍ່ໃຈດີເພິ່ນ ອັນນ່າ ເພິ່ນບໍ່ໃຫ້ອອກຊື່ອອກສຽງດອກເດີ. ໂດຍ. ເພິ່ນຢູ່ທາງຕ່າງປະເທດພຸ້ນແຫຼະ ເພິ່ນຝາກມາຊ່ອຍສົມທົບເຮັດຫ້ອງນ້ຳໃຫ້ເຈົ້າເດີ. ເຫຼືອແລ້ວກໍຈັ່ງວ່າກັນບາດນີ້ເດີ. ໂດຍ. ໃຊ້ເງິນໄດ້ ຈັບຂຶ້ນເບິ່ງດູ. ກຳເງິນແລ້ວກໍນົບມືອວຍພອນຂອບໃຈເພິ່ນຫັ້ນແຫຼະ. ເປັນຢູ່ບໍ່ເນາະ? ສ່ຳເວົ້າໄດ້ຫັ້ນແຫຼະ ໃຫ້ຢູ່ດີມີແຮງລ່ຳລວຍຫັ້ນແຫຼະ. ເອົາ ເວົ້າໄປ ເອົາ ອ້າຍບໍ່ເບິ່ງກໍໄດ້ ເອົາ. ໂອ້ຍເນາະ. ເວົ້າໂລດ ເວົ້າໂລດ ສະບາຍໆກັນເອງ. ຂອບບຸນຂອບຄຸນເດີ. ຂໍຂອບບຸນຂອບຄຸນຜູ້ໃຫຍ່ໃຈດີ ຢູ່ຕ່າງປະເທດ ຢູ່ຕ່າງປະເທດ ທີ່ຝາກເງິນມາໃຫ້ນ້ອງນ້ອຍສົມທົບເຮັດຫ້ອງນ້ຳ. ເຈົ້າ. ຂໍໃຫ້ເພິ່ນຢູ່ດີມີແຮງ ຄວາມເຈັບຢ່າໄດ້ ຄວາມໄຂ້ບໍ່ໃຫ້ມີ ປາດຖະໜາສິ່ງໃດຂໍໃຫ້ໄດ້ສິ່ງນັ້ນ ສົມຄວາມມຸ່ງໝັ້ນປາດຖະໜາ ຢ່າເຈັບຢ່າຈົນ ລ່ຳໆລວຍໆ. ໂດຍ. ສາທຸ ສາທຸ. ໂອເຄ ເວົ້າແນວອື່ນເພິ່ນເວົ້າໄດ້ຢູ່ເນາະ ບັດນີ້ມັນໄປຈາກອັນນັ້ນເນາະ. ໂດຍ. ພີ່ນ້ອງເອີຍ ຊິເອົາເທົ່າໃດ ສົມມຸດເອົາ ຢາກໄດ້ເທົ່າໃດ? ຈັກໄປຊື້ສາຍສາກ ຈັກເປັນຫຍັງໂທລະສັບເຮົາມັນສາກບໍ່ເຂົ້າ ອັນນີ້ກໍແບັດດັບແຕ່ມື້ວານ. ຢາກຊື້ສາຍສາກ ສາກມັນບໍ່ເຂົ້າ. ເທົ່າໃດສາຍສາກ? ບໍ່ຮູ້ 50 ບໍ່ 60 ຈັກມັນເປັນນຳກົ້ນ ມັນສາກແຕ່ວານນີ້ຍັງບໍ່ເຂົ້າ. ສາຍສາກຂອງເຈົ້າເປັນແບບໃດ? ຫູໃຫຍ່ ສາຍສາກຫູໃຫຍ່. ສາຍສາກອ້າຍກໍຫຼາຍຢູ່. ໂດຍ. ເອົາບໍ່? ຊິເອົາໃຫ້. ເອົາ. ແຕ່ວ່າມັນບໍ່ຢາກ ບາງອັນກໍບໍ່ຢາກຍາວປານໃດເດ້. ໂດຍ. ສັ້ນໆ ນັ້ນແຫຼະ. ຈັກມັນເປັນນຳກົ້ນ ຈັກມັນເປັນຫຍັງ ສາກແຕ່ມື້ວານນີ້ຍັງບໍ່ເຂົ້າຢູ່. ມັນຢາກໄດ້ເຄື່ອງໃໝ່ບໍ່? ຈັກມັນເປັນນຳກົ້ນ ເປັນນຳສາຍສາກມັນ. ມັນຢາກໄດ້ເຄື່ອງໃໝ່ນະ ເບິ່ງຊົງ. ເທົ່າໃດຈັ່ງພໍສາຍສາກ? ເອົາ ເຈົ້າແບ່ງເອົາ ຈັກແສນ? ບໍ່ຮູ້ ອ້າຍແບ່ງໃຫ້. ມາ ອ້າຍຊິແບ່ງໃຫ້. ເພິ່ນວ່າຝາກມາເຮັດຫ້ອງນ້ຳ ແຕ່ວ່າເຈົ້າບໍ່ມີ ອ້າຍກໍແບ່ງໃຫ້ ມັນກໍສ່ຳເງິນເຈົ້າຄືເກົ່າຫັ້ນລະ ບໍ່ເປັນຫຍັງ. ໂດຍ. ພໍຢູ່ຕິສ່ຳນີ້? ໂດຍ. ອ່ະ ສ່ຳນີ້ເນາະ 200,000 ເນາະ. ໂດຍ. ໂອເຄ ເອົາໄວ້ຫັ້ນກ່ອນ ຍັງເຫຼືອນຳອ້າຍເທົ່າໃດ ລ້ານເກົ້າບໍ່? ໂດຍ. ກີ້ນີ້ 2 ລ້ານເອັດເນາະ. ໂດຍ. ອ້າຍ 200,000 ເຫຼືອລ້ານເກົ້າ ແມ່ນຖືກແລ້ວ ຈື່ເດີ. ຈະໜ້ອຍ ໂດຍ ອ້າຍເພິ່ນຖາມ. ໂອ້ຍ ຕົກໃຈ ບັກໜາແຕ່ ນຶກວ່າມີຫຍັງຊິແລ່ນມາໃສ່ຊັ້ນດອກ ໝາເພິ່ນແລ່ນມາ ເຮັດໃຫ້ຂ້ອຍຕົກໃຈເລີຍກວ່ານີ້. ໂອເຄ ປະມານນັ້ນແຫຼະນ້ອງເອີຍ ແນວໃດກໍ ໂດຍ ຈັ່ງວ່າກັນເນາະ. ໂດຍ. ທາງບ່າວລີກໍມາແຈ້ງຂ່າວຄາວນ້ອງເພິ່ນ ກໍມາຄຸຍກັນນີ້ແຫຼະ ເລື່ອງ ກໍຫຼາຍເລື່ອງຫຼາຍລາວ ນ້ອງເພິ່ນນີ້ກໍໄດ້ ກໍຍັງ ໂດຍ ເປັນທີ່ຈັບຕາຂອງ FC ຫຼາຍໆຄົນຢູ່ເນາະ. ໄດ້ເບິ່ງໄດ້ອັນນີ້ຢູ່ບໍ່ ເຈົ້າກໍໄດ້? ເບິ່ງ ເຂົ້າໄປເບິ່ງແລ້ວກໍຫົວນຳ ຫົວນຳແດ່. ໂດຍ. ກໍມ່ວນ. ອ່ານຄອມເມັນເປັນຢູ່ຕິ? ຖ້າພາສາໄທເປັນຢູ່ ບໍ່ຫຼາຍ ເປັນ ແຕ່ພໍສະກົດອອກເນາະ. ໂດຍ ແຕ່ພໍອ່ານໄດ້ ຕົວລາວນີ້ບໍ່ໄດ້. ລາວ ບໍ່ໄດ້ ລາວບໍ່ໄດ້ເລີຍ. ໂດຍ. ເອົ້າ ຊ່າງວ່າແທ້. ມີ FC ອັນ ຢູ່ ເພິ່ນ ອັນ ຈັກເພິ່ນຢູ່ໃສກໍ ເພິ່ນວ່າເພິ່ນເຮັດຍາມ ລປພ ບໍ່ ຕອນນັ້ນເພິ່ນໂທມາຫາເຮົາວ່າ ຈັກອີ່ຫຍັງ ລືມແລ້ວ. ເອົາໃຫ້ມັນກະບະມັນ. ເພິ່ນເວົ້າແນວໃດ? ເພິ່ນວ່າ ນ້ອງມີບັນຊີບໍ່? ນ້ອງນ້ອຍມີບັນຊີບໍ່? ເພິ່ນວ່າ ເຮົາລະວ່າບໍ່ມີບັນຊີ. ຖ້າຂາດເຫຼືອອີ່ຫຍັງໂທບອກພໍ່ເດີ ເພິ່ນວ່າ. ຢ້ານມີແນວຂາດແນວເຫຼືອ. ພີ່ນ້ອງເອີຍ ຜູ້ບອກຜູ້ບ່າວອີ່ຫຍັງກໍຫຼາຍຢູ່ ຕິດຕໍ່ມາທາງບ່າວລີ ແຕ່ວ່າເຮົາ ເພິ່ນແຊັດມາບັກຫຼາຍ FC ຢູ່ຝັ່ງໄທ. ເພິ່ນຄືຮູ້ເຟສເຈົ້າ? ເຮົາ ບ່າວນະບອກແຈກເຟສເດ້ ເຮົາແຈກເຟສເຂົາເຈົ້າ. ໃຜ? ເພິ່ນເວົ້າວ່າບ່າວແຫຼ້ວ່າ ເຮົາກໍບໍ່ຮູ້. ບ່າວແຫຼ້ ບ່າວແຫຼ້ຄົນໃດ? ເພິ່ນເຂົ້າມາເທື່ອດຽວໜຶ່ງດອກ ເພິ່ນຫາກໍເຂົ້າມາເທື່ອດຽວ. ເຈົ້າກໍໃຫ້? ໂດຍ. ເຈົ້າອະນຸຍາດຕິ? ເພິ່ນວ່າແຈກເຟສໃຫ້ FC ແດ່ວ່າ. ແຕ່ວ່າເຈົ້າກໍໃຫ້? ແຈກ ເຮົາກໍບອກ. ແລ້ວແຕ່ເຈົ້າເນາະ. ໂດຍ. ແຕ່ວ່າເຈົ້າວ່າໂອເຄກໍໂອເຄ ແຕ່ກໍລະວັງຫັ້ນແຫຼະເດີ. ໂດຍ. ເພາະວ່າເຮົາບໍ່ຮູ້ວ່າໃຜເປັນໃຜຫັ້ນນາລະ FC ໂດຍ ກໍສ່ວນໜ້ອຍດອກ ສ່ວນຫຼາຍເພິ່ນກໍໂທມາທັກຖາມ ທັກຫຼິ້ນທັກຫົວນຳຫັ້ນແຫຼະ. ໂດຍ ແລ້ວກໍອັນໂຕອັນມື້ຂຶ້ນລົດນຳບ່າວນິວຫັ້ນ ອັນແມ່ດູອັນໜູຈົນອັນຫຍັງ ຈົນຮ້ອງໄຫ້ຫຍັງປະມານນີ້ແຫຼະ. ຫົວຈົນນ້ຳຕາໄຫຼບໍ່ ຫຼືວ່າແນວໃດ? ແມ່ນແຫຼະ ແມ່ນແຫຼະ. ອັນແມ່ດີໃຈທີ່ເຫັນອັນໜູກັບອັນບ່າວນິວ ຈັກຊິເວົ້າຈັ່ງໃດ ຄືກັນກັບຕອນແລກຫັ້ນເດ້ ເພິ່ນວ່າຢາກເບິ່ງແບບຊ່ວງຕອນແລກຫັ້ນເດ້. ຫຍອກກັນ. ແມ່ນ. ຢາກເຫັນໂມເມັນແບບນັ້ນນະ ຫວານໆ ແບບນັ້ນນະ ເພິ່ນວ່າ. ແຕ່ວ່າຊ່ວງນີ້ເຈົ້າບໍ່ຄ່ອຍໄດ້ອັນນີ້ກັນ. ໂດຍ. ບໍ່ຄ່ອຍໄດ້ຫຍອກກັນ. ໂດຍ. ມັນກໍແລ້ວ ແມ່ເຫັນກໍຍິ້ມໄປຫົວໄປຫັ້ນລະ. ຈັກຊິວ່າ ແລ້ວແຕ່ຊຸມເຈົ້າເດີ ໂຕນີ້ເດີ. ໂດຍ. ເພິ່ນກໍແຊັດມາຫຼາຍ. ມື້ເບົາລີ ມື້ພໍ່ຊ່າງມາຫັ້ນລະຫວາ? ໂດຍ. ເຈົ້າ ມື້ເຮົາຂຶ້ນລົດນະ ນັ້ນແຫຼະ ເພິ່ນແຊັດມາຫຼາຍຢູ່. ມື້ເຈົ້າໄປກອດອັນນ້ອງນິວນະ. ໂດຍ ແມ່ນແຫຼະ ເພິ່ນຢາກເຫັນໂມເມັນແບບເຂົ້າມາຕອນແລກໆ ຫັ້ນເດ້ ແບບນັ້ນແຫຼະ. ຫຼາຍຄົນກໍຖາມຢູ່ວ່າແນວໃດນ້ອງນິວກັບນ້ອງນ້ອຍ ມັນກໍເຮົາເວົ້າບໍ່ໄດ້ເດ້ໂຕນີ້ພີ່ນ້ອງ. ໂດຍ. ມັນກໍເປັນ ຄືມັນເປັນທຳນຽມຂອງຜູ້ບ່າວກັບຜູ້ສາວນະ ເຮົາກໍແຊວຢູ່ ທັງນ້ອງທັງສອງໃຫ້ຫຍອກກັນ ເພິ່ນກໍຫຍອກກັນ ແຕ່ເພິ່ນຊິມັກຊິຮັກກັນດ້ວຍໃຈອີ່ຫຼີ ເຮົາກໍບໍ່ຈັກ ບໍ່ ເຮົາໂຕນີ້ແລ້ວແຕ່ ໂດຍ ນ້ອງເພິ່ນເນາະ. ແຕ່ວ່າຖາມນ້ອງນ້ອຍ ລາວກໍວ່າລາວມັກບໍ່ ລາວກໍວ່າລາວມັກ. ໂດຍ. ແຕ່ວ່າເລິກໆໃນໃຈລາວນີ້ເຮົາກໍບໍ່ຮູ້ໂຕນີ້. ມັກ ມັກ. ບໍ່ຮູ້ນຳນະ. ໂດຍ. ແຕ່ນ້ອງເພິ່ນເວົ້ານຳເບົາລີ ເພິ່ນກໍວ່າເພິ່ນມັກ ແຕ່ນ້ອງນິວເພິ່ນກໍວ່າເພິ່ນກໍມັກ ແຕ່ວ່າເຮົາກໍບໍ່ຮູ້ນະ ນີ້ເຮົາເວົ້າຈາກໃຈອີ່ຫຼີນະ ເຮົາບໍ່ຈັກນະພີ່ນ້ອງເອີຍ. ໂດຍ. ເບິ່ງກັນໄປເນາະ ໂຕນີ້ກະ ນ້ອງ ຫຼືນ້ອງຊິໄດ້ເປັນຄູ່ເປັນຄອງອີ່ຫຼີບໍ່ກໍບໍ່ຮູ້ນຳ. ໂດຍ. ສອງຄົນ ຄົນສອງຄົນໂຕນີ້. ບາງຄົນວ່າເຫັນແຕ່ຢູ່ນຳທ້າວນິວລະຄືບໍ່ຄ່ອຍປາກຄ່ອຍເວົ້າ ບັດຢູ່ນຳຄົນອື່ນມັນຄືເວົ້າລ່າເລີງວ່າຊັ້ນ ຄືວ່າແນວໃດ ມັນເປັນແນວໃດນະ ຫຼາຍຄົນກໍຖາມກໍເວົ້າຢູ່. ມັນເປັນແບບໃດ? ເພິ່ນບໍ່ຖາມເດ້ ເພິ່ນ ບາດນີ້ລາວຢູ່ລາວບໍ່ໄດ້ຖາມເດ້ ແບບຈັກຊິເວົ້າເດ້. ເພິ່ນກໍຄຶງໆໜ້ອຍໜຶ່ງ ບໍ່ຈັກແຫຼະ ສະໄຕ. ໂດຍ. ອັນ ຄັນຊິເວົ້າອັນໜຶ່ງ ໄວລຸ້ນກໍແບບເກັກໆໜ້ອຍໜຶ່ງນະ. ໂດຍ. ມັນກໍເປັນກັນເບິດ ແບບຫັ້ນແຫຼະ ຂີ້ອາຍຊະ ເວົ້າໄປຊີ້ຊະ. ແມ່ນໆ ບາງທີຄຳເວົ້າໃນໃຈນີ້ມັນຮ້ອຍແປດພັນຄຳ ແຕ່ວ່າ ເວົ້າໄດ້ແຕ່ຄຳດຽວ ມັນເວົ້າອອກມາບໍ່ໄດ້ແນວ ມັນເຂີນກັນ ຢູ່ໃກ້ກັນ ຕອນນີ້ກໍ ໂດຍ. ຄືເບົາລີເຄີຍເປັນ ກໍພໍຮູ້ຢູ່. ໂດຍ. ເພາະວ່າມັນ ອັນ ຄືເບົານິວມາ ກໍລາວມາຖ່າຍຫຍັງ ລາວກໍໄປຖາມຫຼາຍເດ້ ແຕ່ແລ້ວ ແລ້ວກໍ ມັນ ຊິວ່າວ່າອາຍບໍ່ ຈັ່ງໃດ? ເຮົາກໍຄືກັນແຫຼະ ໄປຢູ່ກັບຄົນອື່ນນັ້ນ ທຳມະດາ. ແມ່ນ. ແຕ່ພໍຢູ່ກັບລາວ ຮູ້ສຶກແບບຄຶມໆ ແບບນີ້ ແມ່ນ ບາດຄຶມຢູ່ກັນຫຼາຍຄົນກະ ໂດຍ. ເອີ ນ້ອງນ້ອຍຄືບໍ່ຄື ເອີຍ ຍາດກິນຂະໜົມ ຍາດກິນຂະໜົມລາວ ໄມ່ໜ້າລັກແລ້ວ ໜູອະ ໄມ່ໜ້າລັກແລ້ວ. ຫຼາຍຄົນວ່ານ້ອງນ້ອຍມັນຢູ່ກັບນ້ອງທ້າວນິວຄືບໍ່ທຳມະຊາດ ອີ່ຫຍັງຊີ້ນະ ມັນເລີຍແບບຜູ້ບ່າວຜູ້ສາວ ພີ່ນ້ອງ ບໍ່ໄດ້ມີຫຍັງດອກ. ໂດຍ. ເພິ່ນຢູ່ນຳກັນ ມັນຢາກເຂີນຢາກອາຍກັນ ຢາກເກັບອາການນິດໜຶ່ງນະ ປະມານນັ້ນ. ໂດຍ. ຄ້າຍໆໃພ້ ຫຼືວ່າເຂີຍໃໝ່. ໂດຍ. ໄປເຮືອນ ສົມມຸດວ່າໃພ້ ຄ້າຍໆໃພ້ໃໝ່ ໄປເຮືອນແມ່ຍ່ານີ້ ຊິເວົ້າຫຍັງກໍຢ້ານຜິດ ຊິເຮັດຫຍັງກໍຢ້ານມັນບໍ່ຖືກໃຈເພິ່ນນະ. ໂດຍ. ຄືເບົາລີເອງຄືກັນ ເປັນເຂີຍໃໝ່ເດ້ ຍັງບໍ່ທັນລຶ້ງໄປ ແລ້ວກໍເຮົາກໍໄດ້ແຕ່ນັ່ງຍິ້ມນັ່ງຫົວນຳເພິ່ນຫັ້ນແຫຼະ. ມີແຕ່ຫາທາງຢາກເມືອຫັ້ນແຫຼະ ແຕ່ສ່ວນຫຼາຍມັນບຸດແດ່ຢາກເວົ້ານະ ແຕ່ເວົ້າໄປແລ້ວຢ້ານມັນບໍ່ຖືກບໍ່ຕ້ອງ ແລ້ວກໍ ໂດຍ. ເປັນແບບນັ້ນບໍ່ ຫຼືວ່າອ້າຍກໍບໍ່ຮູ້ນຳເຈົ້າ ເປັນແບບນັ້ນ ບໍ່ຮູ້ນຳເຈົ້າໄດ້ໂຕນີ້ ເປັນແບບນັ້ນ ແຕ່ສຳລັບໂຕລາວບໍ່ຮູ້ຄືກັນ ແຕ່ລາວມາລາວກໍສ່ວນຫຼາຍບໍ່ໄດ້ເວົ້ານະ ມີແຕ່ຖ່າຍນີ້ ຢ່າຖ່າຍ ມີແຕ່ມາ ເພິ່ນມາຖ່າຍຄລິບແລ້ວກໍແລ້ວໄປ. ແມ່ນ. ແຕ່ກ່ອນມາທຳອິດນະ ໂອ້ຍ ໂອ້ຍ ແມ່ນເດ້ ທຳມະດາ ທຳມະດາ ບໍ່ມີຫຍັງດອກ. ໂດຍ. ກໍເບິ່ງກັນໄປຫັ້ນແຫຼະ ຕ່າງຄົນຕ່າງ ຈັກແນວໃດເນາະ ບໍ່ຈັກນຳ ແລ້ວແຕ່ ໂດຍ ເບິ່ງກັນໄປ. ອ້າຍກໍບໍ່ຢາກເວົ້າຫຼາຍ. ໂດຍ. ເຫິງເຕີບແລ້ວເດ້ນີ້ເນາະ ຈັກມື້ແລ້ວມາຫາເຈົ້ານີ້? ມຶນຕີນແລ້ວບັດ. ມັນເລີ່ມມຶນອີກແລ້ວເດ້. ໂອ້ຍ. ປະມານ 2 ອາທິດແລ້ວບໍ່ ມາຫານາງນ້ອຍ ມັນກໍໄດ້ ບໍ່ຮອດ. ບໍ່ຮອດເນາະ. ໂດຍ ແລ້ວກໍມາມື້ຊືນມື້ໜຶ່ງ. ບໍ່ ມານັບຕັ້ງແຕ່ມື້ແລກຫັ້ນເດ້. ໂດຍ. ວ່າຕັ້ງແຕ່ມື້ແລກພຸ້ນ 2 ສັບດາແລ້ວເດ້ 2 ສັບດາແລ້ວ. ໂດຍ. ເຈົ້າ ວັນທີຫຍັງ? ມື້ພໍ້ຊ່ວງແລ້ວ ວັນທີ 7 ວັນທີ 7 ມົກກະລາ ວັນທີ 7 ເດືອນໜ້ານີ້ແມ່ນເດືອນໜຶ່ງພໍດີ. ໂດຍ. ໃກ້ແລ້ວເດ້ນີ້. ນ້ອງເປັນຄົນສວຍ ຄົນງາມ ສົດໃສ ແຖມຂະຫຍັນດຸໝັ່ນ ບໍ່ອາຍມາຂາຍຂຽດ. ພໍ່ແມ່ຢູ່ນາ ບໍ່ມີເຮືອນອາໄສຢູ່. ໂອ້ ຫຼາຍ ນີ້ກໍຄອມເມັນ 500-600. ວາລີຖ່າຍທຳອິດ ໄປແນວນັ້ນແລ້ວນ້ອງເດີ ເອົານີ້ໄວ້ກິນ. ໂດຍ ໂດຍ. ເດີ ຈັ່ງວ່າກັນ. ໂດຍ. ມີແຕ່ຮອດມື້ຮອດຍາມມັນແລ້ວກໍຈັ່ງໃຫ້ຊ່າງເພິ່ນມາເຮັດຈັ່ງໃດກໍໄດ້ເດີ. ໂດຍ. ຢູ່ດີມີແຮງ ສະບາຍດີ. ສະບາຍດີ. ເຈົ້າ ເຈົ້າ. ໄປ ໂອເຄ ພີ່ນ້ອງ ບ່າວລີຂໍໂຕຈົບຄລິບ ປິດຄລິບໄວ້ພຽງສ່ຳນີ້ກ່ອນ. ມີແຕ່ມາແຈ້ງຂ່າວດີນ້ອງເພິ່ນ ຕຽມໄວ້ສົມທົບເຮັດຫ້ອງນ້ຳໃຫ້ນ້ອງເພິ່ນເນາະ ພີ່ນ້ອງເນາະ. ທັງນີ້ທັງນັ້ນກໍຕ້ອງຂໍຂອບອົກຂອບໃຈ ຂໍຂອບບຸນຂອບຄຸນຫຼາຍໆ ຜູ້ໃຫຍ່ໃຈດີ ຜູ້ໃຫຍ່ໃຈບຸນເບິດສູ່ຄູ່ສູ່ຄົນທີ່ຕິດຕາມ ແລ້ວກໍໃຫ້ຄວາມຊ່ວຍເຫຼືອນ້ອງນ້ອຍ. ນີ້ກໍເປັນຜູ້ໃຫຍ່ໃຈບຸນອີກທ່ານໜຶ່ງ ເພິ່ນໃຫ້ທາງບ່າວລີເປັນສະພານບຸນໃຫ້ ເພິ່ນບໍ່ໃຫ້ອອກຊື່ອອກສຽງ ວ່າຊັ້ນ ເພິ່ນຢູ່ທາງຕ່າງປະເທດນະ ພີ່ນ້ອງເນາະ. ຄົນທີ່ເພິ່ນຊ່ອຍນ້ອງແພນແຕ່ກ່ອນ ທີ່ຫຼາຍໆເດືອນກ່ອນ ນ້ອງແພນຢູ່ເຊໂປນນະ ວັນນີ້ລະເພິ່ນຝາກມາຊ່ອຍນາງນ້ອຍວ່າຊັ້ນເນາະ. ເອົາ ກໍໃຫ້ທາງຜູ້ໃຫຍ່ໃຈດີເດີ ເພິ່ນຢູ່ດີມີແຮງ ໃຫ້ໂຊກໃຫ້ໝານ ໃຫ້ລ່ຳໃຫ້ລວຍ ປາດຖະໜາສິ່ງໃດກໍໃຫ້ໄດ້ສິ່ງນັ້ນ ສົມຄວາມມຸ່ງມາດປາດຖະໜາ ລ່ຳລວຍຢູ່ດີມີແຮງ ຢ່າເຈັບຢ່າຈົນ ຢ່າຂັດຢ່າສົນ ເດີນທາງໄປທາງໃດມາທາງໃດກໍໃຫ້ຕະຫຼອດປອດໄພເດີ ສາທຸ. ໄປ ສຳລັບຄລິບນີ້ໄປແລ້ວ ບາຍບາຍ ເຈີກັນໃໝ່ຄລິບໜ້າ ສະບາຍດີພີ່ນ້ອງ ໂດຍ.